ကဲမောင်မလို့အားလုံးကြည့်မယ်ဟုတ်ပြတဲ့လေးကောင်းတယ်အားလုံးဟုတ်တယ် okay ဟိုသမီးလေးနဲ့လေးကိုအဲရပြီအဲ့လိုလေးကြည့်အေးဟုတ်ပြီအားလုံး okay ဒီမောင်မလို့တော့ကြည့်မယ်ညတော့ခါနေတော့ဟုတ်ပြီရိုက်ပြီခဏနေဦးနော်ရိုက်ပြီခဏနေဦးရိုက်အောင်မယ်နောက်တစ်ခွဲ okay အဲ့တိုင်းလေးနေအဲ့တိုင်းလေးနေဟုတ်တယ် okay ရိုက်ပြီ okay လာတယ်ခဏနေခဏနေတော့ဘယ်လိုရိုက်ရှင်းနေလဲကွไม่เอาแต่ด้วยแต่เอาถ่ายดิอ๋อสมมุติว่าเนี่ยนี่ของน้องนี่ก็ดีกว่าแม่ตีแล้วพี่รอมาเดี๋ยวน้องอยากมาล่ะฮะคลิปบาแล้วมาได้ยัดเลยล่ะไม่ได้แต่ไม่เอาไม่เอาไม่ยัดเหมือนดิยัดเหมือนคลิปเอาไปก่อนน้องดูยัดเหมือนคลิปอยู่ล่ะทีนี้เราอยากทีนี้เราอยากจับยัดเหมือนล่ะน้องน้องอยากจะไปทีนี้เราอยากทีนี้เราอยากจับยัดเหมือนล่ะแล้วนี่ก็มาคงจะทําคงจะทําใช่แล้วဟုတ်ดิเบเบฉราวကိုရှေ့ထုံးမယ်အားလုံးအဲလို့တမီးဟိုတမီးလေးနဲ့နောက်ခွာမယ်ပြီးရင်ဒီဘက်ကိုအားလုံးကင်မရာကိုကြည့်မယ်အားလုံးကင်မရာကိုကြည့်မယ်ဟုတ်ပြီအားလုံးကင်မရာကိုကြည့်မယ်မျက်တော့မခန့်နဲ့ဟုတ်ပြီအဲ့တိုင်းကြီးလှတယ်ရှာလေးနေမယ်ဟုတ်ပြီအဲ့တိုင်းကြီးလှတယ်โอเคကဲဘလို့ရိုက်ရှင်လေးလဲโอเคဟွာ very nice